သာသနာတော်နှစ်2559နှစ်ကောဇာတက္ကရာ1395ခုနှစ်ဒီဆောင်မုန်းလဝိကျော်ရှိရ2013ခုနှစ်နိုဝင်ဘာလ25ရက်စကိုင်းတိုင်းဒေသကြီးစကိုင်းမြို့မဟာသဘောရယုံကျောင်းတိုင်းမဟာသမယဓမ္မယုံတော်ကြီးအတွင်ဆင်းခြင်းပါပြုလို့အသည့်အထူးဓမ္မသဘင်အခမ်းအနားဝေရန်ကုန်တိုင်းဒေသကြီးမင်္ဂလာတောင်ညွန့်မြို့နယ်မင်္ဂလာစေဆေးရောင်းဝယ်ရေးမိသားစုများနှင့်ဓမ္မမိတ်ဆွေများဤစတုထအချိန်မြောက်စကိုင်းမြို့မှာသဘောရယုံကျောင်းတိုက်အမရပူရမြို့မဟာကဏ္ဍယုံကျောင်းတိုက်မန္တလေးမြို့ပစိုးရိမ်တိုက်ကျောင်းတိုက်အသီးသီးတို့၌သတင်းသုံးနေထိုင်တော်မူကြသောဘုရားမှုရှိသောသံဃာတော်အရှင်သူမြတ်4250ကျော်တို့ကိုစွမ်းစားရှိသောတတ္တဘဝတ္ထုစုစုတို့ဖြင့်လူရန်ပူဇော်ခြင်းသာသနာပူဇာမင်္ဂလာအထိတ်အမှတ်ဖြစ်ဖြင့်ဟောကြားအပ်တော်လောကသားတို့အတွက်ယဗုဒ္ဓဤကျိုးပန်းခြင်းအပိုင်း23တရားဒေသနာတော်ဒီကနေ့ညဓမ္မသဘင်ခန္ဓာကိုရှင်ဘုန်းတော်သခင်ရှင်တော်မြတ်ဘုရားဤမဟာကရုဏာကုန်ကိုအာယုပြုကာတည်ကျူးဖွဲ့ဆိုအပ်သောဝန္ဒနာပနာမအာတိတဂါထာကိုရွတ်ဆိုပူဇော်ခြင်းဖြင့်စတင်ကြရအောင်ယောကပဂောတိဟိပိယပမေယံကာလံကရုဏောတိဒုက္ခရာဏိခေရံကတောလောကဟိတယာနာထောနမောမာကာရုဏိကတတတ္တယောနာထောဝိနိယအများစွာတတဝါဤချမ်းသာစီပွားလူလာတောင်းတဂုံပုံခါသဖြင့်နာထမြညာခြင်းရှင်တော်မြတ်ဖရာသည်ကပ္ပဂောတိဟိပိဂရေကဘာအေအတွက်သင်္ချာတို့ဖြင့်တော်လဲအပေမယံရေအတွက်တိုင်းတာဖော်ပြခြင်းငါမစွမ်းနိုင်ပါသောကာလံလေးအသင်ချေသိဏိကဘာရှိကြသောကာလပတ်လုံးလောကဟိတယတတလောကဤအကျိုးစီးပွားအလုံးငါအတိဒုက္ခရာဏိဥ္စာအသက်ချေလဲအင်ငါမေတ္တာကြည်မာသမိသာနင်တထာဇနိစွန်ញင်းကြီးဟုကျက်တိထဝေ50အစုအလုံးခဲရင်တော်မူတို့ကိုကရောတော်ဖျားဖြစ်ရန်ဤတန်ကျိုးကုတ်အားထုတ်တော်မူရသည်ဖြစ်မည်ခေရန်လက်ချေမျက်လုံးအသက်ဆုံးလျက်နှလုံးစိတ်ဝံကိုရောဤပင်မခြင်းတို့ကတော်ဘဝတဏံချိန်ဖန်များစွာရောက်တော်မူခဲ့ရရှာလေပြီမဟာကရုဏိကတ္တတ္တဝါများယင်ဝေသားကဲ့သို့တနာချစ်ခင်မဟာကရုဏာရှင်ဖြစ်တော်မူသောဒါသနာထတဝိနည်းများစွာတတ္တဝါဤချမ်းသာစီပွားလိုလာတောင်းတဂုံပေါင်းခါသည်ဖြင့်နာထမြညာထိုရှင်တော်မြတ်ဖရာအားနမောယုတိပြောင်းပြော့မှန်ကိုလျော်၍ကရောယုကျိုးရှိခိုးခြင်းသည်အထုဘဝတုဆင်းစစ်မဲ့သည်ဖြစ်ပါစေတည်း။အာမင်အာမင်အာမင်လောကသားတို့အတွက်မြတ်ဗုဒ္ဓ၏ကျိုးပန်းချက်အပိုင်း22မြတ်စွာဘုရားသခင်ကိုရောမြတ်ဟာဘုရားအဖြစ်သို့မရောက်မီပါရမီဖြည့်စင်ကာလကစပြီးလောကသားတို့အတွက်ကျိုးစီးပွားဖြစ်ပွားမှုတဲ့မဟာကရုဏာကိုအခြေခံပြီးတော့ကြိုးပမ်းအထောက်လာခဲ့တာဘုရားဖြစ်တဲ့အချိန်မှလည်းပဲကိုရောမြတ်ရဲ့ပြောဆိုလှုပ်ရှားမှုတွေအားလုံးဟာလောကသားတို့ရဲ့အကျိုးအတွက်သာအလုံးလုံးနေခြင်းသာဖြစ်တယ်။စိတ်ကူးကြံစည်ခြင်းပြောဆိုခြင်း
ကိုယ်ရည်လည်းရောက်လောက်ကင်ခြင်းဆိုတဲ့ဒီမနောကံဝစီကံကာယကံလို့ဆိုတဲ့အမှုခတ်သိဟာလောကသားတွေအတွက်ကျိုးပန်းအထောက်အမှုဖြစ်တော့အလုံးတိကြတဲ့အတိုင်းလောကဆိုတာလူမျိုးအမတန်မှဆုံးတယ်ကောင်းတဲ့လူလည်းပါတယ်မကောင်းတဲ့လူလည်းပါတယ်အများအားဖြင့်တော့မကောင်းတဲ့လူကများတယ် မကောင်းတဲ့လူတွေရဲ့ကြားမှာကောင်းကျိုးချမ်းသာရဖို့ကြိုးစားအထုတ်ပေးတယ်ဆောင်ရွက်တယ်ဆိုတာအလွန်ခဲရင်တဲ့ကိစ္စတစ်ခုလို့ပြောအရာထဲမှာတောင်းမှပဲဒီကနေ့ခေတ်အများအကျိုးအတွက်ဆောင်ရွက်တဲ့အခါခက်ခဲတယ်ဆိုတာများစွာရှိအားလုံးကမိမိရဲ့လုပ်ရပုံမှာ ပြစ်တင်ရှုံချမှုတွေစန့်ကျင်ဘက်တီဒါမျိုးတွေဟာကောင်းတာလုပ်တည်တိုင်ပေါ်လာစမြဲတာဖြစ်တယ်။မြတ်စွာဘုရားရဲ့တရားဓမ္မဟောပြောဆုံးမတွင်တည်မှုလုပ်ရတဲ့ဟာအကောင်းဉာဏ်ကြီးဖြစ်ပေမဲ့လို့လောကသားတွေရဲ့စိတ်ထားယုံညံ့မှုကြောင့်မြတ်စွာဘုရားပေါ်မှာမလိုမုန်းထားမှုတွေဟာဖြစ်စမြဲပဲ။ တို့တော့ဘယ်လိုအခက်အခဲဘယ်လိုပြဿနာတွေနဲ့ပဲကြုံတွေ့ကြုံတွေ့မြတ်စွာဘုရားဟာတိခံခြင်းခွင့်လွှတ်ခြင်းစင်စစ်မပြတ်ကြိုးပမ်းအထောက်ခြင်းဖြင့်အချိန်တန်တော့ပြဿနာတွေဟာပြေလည်သွားပြီးမိမိရဲ့လောကီဆောင်ရွက်မှုကိုဆက်လက်ဆောင်ရွက်သွားတာပဲဖြစ်တယ်အခုလောကသားတို့အတွက်ကြိုးပမ်းချက်မှာ ခေါနဝါမြောက်တာဝရိန္ဒာနတ်ပြည်မှာသတင်းသုံးနေထိုင်ပြီးအပြီးဓမ္မတရားကိုဟောခဲ့တယ်။လူပြည်ပြန်ကြွလာပြီးတော့သင်္ကတ္တနဂရလို့ခေါ်တဲ့သင်္ကတ္တမြို့နီးမှာတာဝရိန္ဒာနတ်ပြည်ကဆင်းသက်လာပြီးတော့လူသားတွေရဲ့ကောင်းကျိုးကိုဆောင်ရွက်ဖို့ခရီးဒေသစာတွေကြွချင်ခဲ့တာသင်္ကတ္တမြို့ကနေတာဝတိကြွ မြတ်စွာဘုရားရဲ့အစွမ်းတကိုးတွေကိုရှင်းပြနိုင်စွမ်းမရှိတဲ့အညာတိဋ္ဌိယလို့ဆိုတဲ့တခြားဘာသာဝင်တွေဟာမြတ်စွာဘုရားပေါ်မှာနာကျင်စိတ်တွေဖြစ်ပွားခဲ့တယ်။ဒါကထုံးစံအတိုင်းပဲရှုံးတဲ့လူကစိတ်ဆင်းရဲရပြီးနိုင်တဲ့လူကယံများတယ်ဆိုတာဘုရားပေါ်မှာ အကွက်ချောင်းပြီးတော့အကွက်မိတိုင်းအနည်းအနည်းဆုံးအမြင်ပြက်အောင်နာမည်ပြက်အောင်အပုတ်ချဖို့ကြိုးစားကြတယ်။ဒါကြောင့်မို့မြတ်စွာဘုရားတာဝရိန္ဒာနတ်ပြည်ကပြန်ကြွလာပြီးတာဝတိမျိုးပဲခရီးထွက်လို့တာဝတိပဲရောက်လာတဲ့အခါမှာဆွတ်ဆွဲမှုကြီးနှစ်ရက်နဲ့ကြုံတွေ့ရတယ်။အင်တန်ကြီးမားတဲ့ဆွတ်ဆွဲမှုကြီးပဲ။ ပရမသောဆွဆွဲမှုကစိန်စမာနဝိကာယဆွဆွဲမှုအဲဒီဆွဆွဲမှုနဲ့ပတ်သက်ပြီးတော့မြတ်စွာဘုရားသခင်ရဲ့စိတ်နေသဘောထားဟာလောကသားတို့အပေါ်မှာတိကံခွင့်လွှတ်ခြင်းနဲ့တုံ့ပြန်ခဲ့တာဆိုတာအမှန်တမ်းထင်ရှားတယ်ပေါ့စိန်စမာနဝိကာယဆွဆွဲမှုနဲ့ပတ်သက်ပြီးမြတ်စွာဘုရားကလောကသားတွေရဲ့သဘာဝနဲ့ ဘလို့အလုံးစိတ်နေသဘောထားထားဖို့တုံ့ပြန်မင်းကြားခဲ့တယ်လို့ဆိုရင်ဧကန်တမအတ္တတ္တမုတ္တဝဒိဋ္ဌသံတုနောဝိတိဏပရလောကတ္တနတ္တိပပံအခါရိယဒီဒေသနာတော်လေးနဲ့မိမိရဲ့ဆွဆွဲခံရမှုနဲ့ပတ်သက်ပြီးတော့တုံ့ပြန်ပြောကြားတဲ့စကားလေးတစ်ခု ဒီလိုမှတ်သားကြရအောင်မင်းညကစိန်စမာနဝိကာယဆွဆွဲချက်အကြောင်းဒီအပိုင်း၁၁မှာအကျယ်ဟောထားပြီးဖြစ်တယ်ဒီမှာတမန်လေးပဲထပ်ပြီးတော့ပြောဧကန်တမအတ္တတ္တသစ္စာတရားလို့ဆိုတဲ့အမှန်ပြောတဲ့ဝစီသစ္စာလို့ဆိုတဲ့အမှန်ပြောဆိုမှုတစ်ခု
jolong popshet ni de. Buddha wa de da. Mamamagan lo chan piyosu da de. Witte na pra loga da. Tamalong loga ye yeu loa solo da de poku fu. Agariyam malo nai de. Papan yoma de lo so da nati na shivu. Solo da ga. Lenya piyosu da de poku. Mangam piyosu jen lo so de. Wadi tisau loa solo tare poku. Tamalon loka a yegu. Matui vene diwa a yeda, tuire pokuha. Tumalote agudusuram shibu. Da loka the bawa. Luri ye. Kuramya boma, so swagera in a padevio. Tavora mangamu. Hoja somare is a article of it. Loga dari, miyazuha, mamma can purely sijari. Mamma can pure bukua, mandiahu, lelutara, pepsi. Eri, mamma can pure yamaka. Tamalomboa, yeu, say winzahu, tamalom loga. Nambawa, babshipsit, sude. Nambwaye, juicy wa malamiahu, sumlotare bukua. Bahamaso, loto mabe, yobare, loti, alon lota. Masamu lo sore a tibi go miasavia of yorabe. Miasavia logama, we forget a book of webshipping. Logane he do your shut in, so I'm you, Michu. Logane, Tayozin, so I'm shoe. Tayozin, so the maluria, nale nida. Came in mugu that Tayozin caller. Mondi mua leve, tayosime. Dajavu, yes of ya, locane, chichin mojin, so that tayosin, loam siu, tilosolo. Chichin mojin, so that tayosin, keni de bugua. Loga daruye, a chu tatekuda, soya de. Chicken yin mondi jin, so that now jo loam babu. Dajavulu, jirema puen lane, javaha. Jine. Lujin yipijin machine luwe. Logarema mwipwa la bi logarema jipin yare. Yes of yare ken kuromya ye seita ha. Pedugo boma tayosin tweta musura machine lu. Lululala logadari ye jogu. Sao yedon urapjede. Logadari ga mimigo jinyu leza bi. Puso pata jayen le. Yes of yare nalondu inga pale. A kudu uzo bada jemshin loga dari kudu yajara di kudu ha amadama kaune di kudu chambyu biro chana dukha yaja mawe lo dilo vehna lundun loga dari ga mimigu sanjimel lo biro soga moga piolu shinle e di agudu diyaha ma kaune juhu pira de agudu diyaha Lombojin Kayare, Drawari, yes, Sinya Dukaha, Evendamabe, Jima Lava Lalu, Mahagaruna Dianeve, yes of Yaha, Loga Dariboma, Mondi Jin Sura, Lomam Chipo, Dilu, Karuna Tabiro, Mita Boa, Dikan Yen Quilogene, Logari, Loga Dariboma, Sasambiro, Kaunjo Chanda, Yavo De, Lanya Mupura, Aku diri tenaro mata ye, menjalai dia segara. Mama makan lainnya jauh sura buguriha. Aku tu mandemnya lautat deh lut sura. Aku tu mandemnya lautino duka yang mabe lut sura. Ani tariku nyasapia pojuji mepsete. Mama kangan lautat deh sekongsi deh buguri puwaro. Aku tu mana niya, siangnya mawai sura dewi ku, yang absen tikun yaja. Ero seingzamana, ya sesuai muka. Ya sebabnya dengan kurangnya, tawar ini nafsi ka, yang tahu di mulu, yang yau lari ceng, tetap lisan dan nip, pawon ceng ceng kama, sesuai kaya. Sesuai re, jaga le, emtama jangan yau ni, apa jilurunso, amya.
天阳啊，都有草原的，甚至嘛那些热带的哈，可能那些那的没内部包，大家我们说呀，突然间陆地变要那的干嘛，都是水的水哈，可能那些那说了些呢，可是我们有瓦苏干的前提要要多了，喏，一路路，这嘛是水看。那说说看一下我的苦爱了，第一千万没好比没了，十三里了。那他说说我的苦爱了，东德里巴拜玛呢，不得的说说我呗。大家了，东德里巴拜玛哈，都过来说说了，我们好苦。很少比了，开哪个都有少伢了，他不晓得。都过来看了，伢少伢个，那呢说说表示他们幸福。东德里巴拉麦巴呢？给啥？说什么吧？不比着鸡妈来吧？没有鸡妈了，我说。苦克斯卡呢？比较流行，瑞老比着，大片别的说的说什么呗？啊？虽然讲啊，也喊你，也说不呀？第二嘛，就老母老比着，东德里巴拉麦巴我大比着，虽然讲呢嘛是的，疫苗呢嘛。一查比，帮卖的呢，碰比了查的路，第六天呀，路讲来了，因为咱起码的亚洲目前呢，说什么看下了，哎呦，哎你说什么看下不？叫我来呗，乌丹巴里的嘛，没当点他了，是的，出家了个，熬夜十八的嘛，第三十八那个路家的嘛，大爷说衰了，偏路。昂金十八人嘛，甚至嘛那也说说木，皮心昂明个了，铁盾比了，苏维没了，东德里巴拉白马家了，老蒋说说木皮的一对讲，都了昂金十八人，铁盾他们修，都到嘞，甚至嘛那呢不得的三两的哈，巴黎的木烟的嘛，对比了不对呀，都那么巴黎的木烟嘛，对不？啊，这个啥家了嘛大嘞？圣子玛那叫对呀，现在不。哎，你嘛嘞？一干的嘛，地大的、木大瓦的、山都老熟的，地噶他哈。他妈不然嘛，对呀，比没路。木烟你噶咯？一滴油巴里罗嘛，巴来是卡些的。哎，你一滴油巴里罗嘛，巴拉哈嘞呗。圣子玛那个叫比比罗，好啦嘛，好苦。也说呀，这亚伯的苦嘛，好家境哪里现在不？大家沙比江岸的不得比了，没大些了。苦。东德里巴拉白马叫个了，乌丹巴里了嘛，大爷巴西。那个东德里巴拉白马也说什么个了？巴达加代替的也就往阿托姆达林去的。东德里巴拉白马哈，加个那比了，这啥看不晓得了，这啥看不晓得。都个都有创业了，得得被批的咯。要说嘛，都过来阿达看了呀，阿达看了呀的。嘛，刚的人说呢，看嘛，一行个人嘛呢，特别大帮巴的哈。有有嘛嘛，东的人不白嘛个，人流比了。那这家的也是的，说说木呢，说说的。要说平板包多的啵。哎，你路是说看你家的车嘛？你说别些东边木啊，后边木后边木标牌的，不然你说些东边木，今年嘛，没大差不高那个。你说别些东边木啊，东的里边白嘛，说什么呢？不得了，不如东边牛说，阿布达瓦的尼瑞亚，乌贝蒂。哎，马后头表演咯，我也加的的，好人是卡，周边的是卡呗，喏。那如马后没的呀，没表演的路，只有表演马后夫。马后头表演咯，马后头表演路啊，被我也要了没？当地人不买嘛呢，不得味了，说说木易啊，因为他们吃的快，就那些啊，说说了哦。你说别个，阿布达瓦的。马后慢慢老将表叔的布谷哈，你的样，
Sinh yé dô khá rì, a lòng yá rì, ngay yé dô u bê dì, xiao yá dà dè. Ê rò mò hò rà mò bió chá nè, dì lù sù lù hà bò. Dà hà kru nà sà gà dà lù, shì tì. Mò hò rà bió yén dô khá yó lì mè, mò hò rà mò bió chá nè lù, dì lù sù mò lù rè sà gà dà kù. Nào dà kù gà, yó sà bì kà dà wà, nà gà rò mì sà hà. Ê, lù bì rò, ဘူးလို့လိန်နေပုဂ္ဂိုလ်ဟာလည်းပဲဒုက္ခရောက်နေမယ်ဒီထဲမှာကိုလှုပ်ထားတာကိုမလှုပ်ဘူးလို့လိန်ပြောတဲ့ပုဂ္ဂိုလ်လည်းပဲဥပ္ပံပါဝင်တာရှိပေါ့မမမကံပြောတဲ့လူလည်းငရဲကြနိုင်တယ်ကိုလှုပ်ပြီးမလှုပ်ဘူးလို့လိန်နေပုဂ္ဂိုလ်လည်းငရဲကြနိုင်တယ်ဥပ္ပောပိတိပစ္စ တမ္မာဘဝန္တိမဟုတ်မတရားလောက်ကြံပြောကြတဲ့ပုဂ္ဂိုလ်ကိုလောက်ရတဲ့နဲ့မလောက်ဘူးလို့လိန်ပြောတဲ့ပုဂ္ဂိုလ်ဆိုလိုတာကသူများကိုမတရားဆွဆွဲတဲ့ပုဂ္ဂိုလ်လိန်လေတဲ့ပုဂ္ဂိုလ်ဒီပုဂ္ဂိုလ်နှစ်ဦးလုံးဟာတမလွန်ဘဝမှာဒုက္ခရောက်မှရင်းတော့တူတူပဲလို့တတိပေးတဲ့အနေနဲ့မြတ်စွာဘုရားဒီစကားနဲ့ပဲတုံ့ပြန်တယ်ဒီပြင်ဘာမှမပြောနော် နိဟိနကမ္မမနုဿပရထနောကနိယမသဘောတရားကိုမြတ်စွာဘုရားကဟောနိဟိနကမ္မဆိုအောက်တန်းကြတဲ့အလုပ်ကိုလုပ်တယ်အောက်တန်းကြတဲ့အလုပ်ဆိုတာသူတော်သူမြတ်တွေသူတော်ဘာကိုမဟုတ်မတရားဆွဆွဲတဲ့အလုပ်ပါအလွန်အောက်တန်းကြတဲ့အလုပ်ပဲအလွန်အောက်တန်းကြတဲ့အလုပ်ဒီနေရာမှာတရားဓမ္မနဲ့ပတ်သက်ပြီးတော့ ဒိဋ္ဌိရတွေနဲ့မြတ်စွာဘုရားဟာတရားဓမ္မရဲ့စွန့်ဤတတ္တိတွေကိုရှင်းပြရရတဲ့အခါမှာမြတ်စွာဘုရားကတရားဓမ္မရဲ့စွန့်ဤတတ္တိကိုပြတဲ့အနေနဲ့တကူပြတိဟာပြတယ်တကယ်အကျင့်တိလပြည့်ပြည့်ဝဝမရှိကြတဲ့အညာဒိဋ္ဌိရတွေမှာကြတော့သူတို့ရဲ့ဓမ္မအစွန့်ဤတတ္တိဆိုတာဘာတစ်ခုမှမရှိဘူး အဲ့ဒီဘာတစ်ခုမှမရှိတဲ့ပုဂ္ဂိုလ်တွေဟာတရားရဲ့စွန့်ဤတတ္တိကိုမပြနိုင်ကြဘူးမပြနိုင်သည့်အတွက်ကြောင့်လောကကြီးမှာအရှင်းရခဲ့ကြတယ်ပေါ့နော်အဲ့ဒါလို့အရှင်းရတဲ့အခါမှာတကယ်ကတော့တရားဓမ္မရဲ့စွန့်ဤတတ္တိမရှိလို့တကူစွန့်မရှိတာကိုမိမိကိုယ်တိုင်မှန်ကန်တဲ့လမ်းကြောင်းနဲ့တကူရှိအောင်သာကြိုးစားအားထုတ်တင်တာပေါ့ အဲ့ဒါလို့မဟုတ်ဘဲနဲ့ကြိုးစားအားမထုတ်ဘဲနဲ့ဖြတ်လန်းကနေပြီးတော့မိမိတဲ့တာလွန်တဲ့ပုဂ္ဂိုလ်ကိုဒီအပုတ်ချတဲ့အလုပ်ဆိုတာတော့အလုံးကိုအောက်တန်းကြတဲ့အလုပ်ဒီလိုပြောလောကမှာလည်းလောကီစည်းဝါးလုပ်တယ်ဆိုတဲ့အခါမှာလည်းပဲဒီလိုနိဟိနကမ္မအောက်တန်းကြတဲ့အလုပ်လုပ်တဲ့ပုဂ္ဂိုလ်ရှိတာပဲနော်စည်းဝါးရေးပြိုင်ဆိုင်တဲ့အခါမှာ နော်သူ့ရဲ့သူကောင်းအောင်ကြိုးစားရမယ့်အစားဘာလုပ်လဲတခါတော့ငါကြားဘူးလိုက်တယ်နာမည်ကြီးတဲ့မုံထုတ်လုပ်ငန်းတစ်ခုမြို့တစ်မြို့ကိုလာရောက်ပြီးတော့ရှင်ပြိုင်တဲ့အခါထိုးဖောက်ဖို့ကုန်ပစ္စည်းတစ်ခုထိုးဖောက်ရှင်ပြိုင်ဖို့လုပ်တဲ့အခါမှာမိမိရဲ့ပစ္စည်းကို quality ကောင်းအောင်မကြိုးစားဘဲနဲ့ဘာလုပ်လဲအဲ့ဒီ မုံနေကိုတိမ်ကျုံဝယ်ထားပြီးတော့လောင်ထားလိုက်တယ်။မို့တက်ပြီးပုတ်ပြီးဆိုတော့မှထုတ်ရောင်းတယ်။နာမည်ပြက်အောင်လုပ်တာနော်။ဒါတကယ်ရဲ့ true story လို့ပြောတဲ့ကြားဖို့တယ်ပေါ့။အဲ့ဒါမျိုးကိုဆိုလိုတာနိဟိနကမ္မ။အောက်တန်းကြတဲ့နေနဲ့ရှင်းပြနိုင်တာလေ။တစ်ဖက်သားနာမည်ပြက်သွားအောင်တစ်ဖက်ကပစ္စည်းကိုဝယ်ယူတို့လောင်ထားပြီးတော့မကောင်းတော့ဘူးဆိုမှဈေးွက်ထဲကိုချပြီးရောင်းလိုက်တယ်။ ရလိုက်တဲ့အခါကျတော့ဒီဈေးွက်မှာနာမည်ပြက်သွားတယ်ဒီဟာမကောင်းဘူးမကောင်းဘူးနဲ့လူတွေကြားထဲမှာဖြစ်သွားအဲ့ဒါမျိုးကိုနိဟိနကမ္မလို့ခေါ်တယ်အောက်တန်းကြတဲ့အလုပ်တစ်ခုပဲရှင်ပြိုင်နေဆိုတာရှင်ပြိုင်ရမယ်အကောင်းကိုရှင်ပြိုင်သင့်တယ်ပေါ့တိုးတက်ကြီးပွားမှုအတွက်ရှင်ပြိုင်ရတယ်တခါတော့ကလည်းနိုင်ငံခြားတိုင်းပြည်တစ်ခုမှာစကိတ်ဈေးွက်ရှင်ပြိုင်တာတခုရှိတယ်ချန်ပီယံအမျို
先别没报告啊，对的，切单拿来看见了，把漏了。明明也算一大的，昨天我们漏开呢，把漏动手，另外哈，不是很卑微的，都呢先别没，先别人不会过漏没，没有的没有，枪毙了，七老九王也吃也开呢，是吧？他嘞，昨天啥的他妈八个不的，第他铺的不过的，家不把里面。阿库老老在皮塔的毛裤，塞内达嘎拉你老多心。苏鲁人啊，先偏米苏鲁心，刚啊那先偏呀。这片大谷都卡卑鄙哦，先偏那蛮的呀，但你那干嘛了可嘞？奥丹家的老的老家，老家就嘛一路奥丹家的老的哈，你还以为是？公比是土路的你阿妈那边奥丹家啊？老家的高昂先别牧大人老的呢都老家已都得了高那边的先别的那高那边的这片大哥的都看要老比了叫这他们说了他的苦给别人路您这他们有什么老的不好这片大哥您比了吧过太阳这他们有什么老的不好那苦那边去也算比较个不差比了。第八大的呀，如今木牛木伢的，不然也收马的伢的啵，路里天天累了啊，滴溜溜的。哎，咱也算比较个，先先里边变比了没家了，你去那干嘛？门路上不拉他，奥丹家的路过路的路里哈，哦。能不忘吗嘞奥丹家家妈妈别人妈这段要不拉不老家大理那不得比的第六的地被收马子干哈老家大理对啊刚从那九万节的口袋的包你说别人的地被收马母妈大家也得不过的呀秘密的也妈云的母的陪下比的慢干的蓝洋爱的先别人的呢，没有他们老的母说的，他这边收马就没撇的。第二嘛，那我们多么的要说说家的路，所谓的都讲比别的难的，可我们老夫人说的啊，喏。哎，大家么路，培养哈，这个罗南大路，第所以他这里许多嘞，哎呀，看那个这个呢，确实呢，没好福。老家的娃娃在收马那的皮鞋那皮的，啊，女大的呢，把地下的呀都收来的，收马这个门家比较大，你说比皮鞋那些，他哈弄马大些也高呢，米米路转来呗，阿这些啊，这苦皮有么个，慢干那蓝江湖，有些小蓝布对，蓝熊节的苦来皮的啵，路人路人哈，老家嘛你路些。东边墓里没有看家也麻烦不？二路看路线，不然也收马在留着留下，不然也算也。特别到我家里去的专家，白路东边等的苏拉来，弟弟在那罗呀，弟媳拿来茶不？一路苏路来不？喏，二路也算不然也，不话嘛。阿古路罗家那里对九番人。说说看呀，木里老蒋看呀，木里大家看呀，木里他们有的就拿几呗。那再看，别说别个，阿龙和苏马偶尔背的你的，提东的人呢不得的，都这么呗。别说别个，好他那些的，老家路大的也，亲戚也也给东的背着，你看不？苏马的是干么呗？土田地瓦沙呀，山呐，阿等呀。老家路里说啦，你上山路弄阿奶家嘞，不咱家来表亲呀表嘞，那个来老亲呀老的，上山路没修，他老的呢，他们老的屋，他表的呢，他们表的屋路，这里他们新疆的上山了，他们来的，大家不也说这个？喏，土田地瓦沙呀，山呐阿的呢哒，阿的呢哒。那个上水井没洗，哥哥上水井没洗家的，是那六年的哈，瓦沙呀，
nupsin, tu tandi, the feta doka ya on, jora jale. Okay, see why is so let's see why you, lumu is so let lumu yiwe. I don't think kaune bogu diawa, kaune te, maya on. Gossip look correct, di. I think a pin pure wadanaga, duri maturomyare, no? Turomyare. The children are Tamin Juevi down my way. The Nathamalu, Tamin Juevi down my way. I didn't be all a little child. I didn't do it. Edelu, no gamma, some zimu machine. Lunyan, the heart, no net, the fed thou, two nature. Two net. Ho ho, moho, go along, ho ho, no longer yamaha. Beduri by lonely, they go along, ho ho. Two Dabio, Bochasiam, a low. Two low in two ekayam, go long ho. Dodo, Loga Daria, Nina Lalas, or Mani Nau, Duru Duru, La, Lobili, Jabi Vilas or Alia Sa, Jabi Vilas or Alia Sa. Not a caramba, Janet Ed on my way. He a donly who canakana dona treated. Dan Loga Daria, a dona cue. Lama Jovene, Papa Bidasola, Jor, no? Luria, a jingua. The ringly two la Lucien, Piojina, Piojina. Hold him over him, the Piojin. Erago Sura, Adenyada. Some Zimu machine, Sana Luria. Wasaya, notion, two dandy, two nature, eh? O Lutone, Dilutone, more counterings of Bo Yim Jor. ကောင်းတဲ့ရင်ဆိုပို့ပြီးတော့ညံ့ညာကြီးပြောတတ်တယ်အဲ့ဒီမှာဥပမာလေးနဲ့မြတ်စွာဘုရားဟောထားတယ်တရိဟိသင်္ကမ္မကတံဝကုံစရံရှေးတန်းစင်မျက်နှာမှာတိုက်ပွဲဝင်တဲ့ဆင်မြောင်ကြီးကိုမြားနဲ့ဝိုင်းပြီးတော့ပြစ်ကြတယ်လို့ပဲဒါကရှေးခေတ်ကစစ်တပ်တဲ့အခါမှာဆင်းနဲ့တိုက်တာဆင်းဟာတကယ် She danced in Yanama, she's on a day at a solo. Eddie Senha, Yandure, Miada, a teasome, Jerusalem. That he think I'm Makatan, what goes on? Think I'm Makatan, Sipuedo, Yautuare, Gonzaran, Semyon Yigu, that he heat Miado, two dandy we are. Why won't Pikaja the gate, oh, Diluve? Why be your Pikaja the loo? No net. ทุณเนจะเดตุฏฐวานะวาจังพรุตังอุฏฐิริตังอธิวาทะเยภิกขุอะทุฏฐะไคโนอะทุฏฐะสิทธโตยะสะดาตริเวสกาอะนิเนเปียวราตุฏฐวานะวาจังพรุตังอุฏฐิริตังจัญญันทันนะ Tone Piosola de Sagari, Gobo, Malo Monta, Jandanza, Tone Piojala de Sagari, Solosi in it. Same as One, same as Ovene. A tea one the Talaiba, Maitala. No. A tea one the Yasura. Oh, Ebido Nira, a tea. Don't be ambido Malo Dogu, Talai, so we don't need a. Diwadia Yamaluro dikane lutsura dikane sura Nilade, don't yamu malofu, don't yamu malofu sura Kayaganeda, don't yamu malota mobu, was he ganele, don't yamu malofu, Menoganele, don't yamu malofu sura, tensha on Atota say do, Jimalure say, don't want messy vene. No. A diwadi, dikambiro niyame lu. Uram yasara. A gulu, jimanare, susemu, piatana, jiri, ne pandevio. Tisagaru, hojaket, upset. Tajamulu. Mimiro de vima, Mohammedia, susue kanlayare, kamase. O, yaso viado, susue kaya dirave. Do de riha, bamu, susue makaya male, so viro. ဒီဖျားရဲ့စကားတော်လေးတွေကိုရှင်နဲ့နှလုံးထဲမှာတင်ထားပြီးတော့သိခံမှုဒီလိုဆိုလိုတာပေါ့နော်သိခံမှုဟာအင်တမ
ที่ขันยังฮะแต่จะไม่ยิบย่อได้หรอกนั่นอุลลูนด้วยก้าวเนี่ยกูด้วยเดมฮับบูกูด้วยเลยก้าวเนี่ยตู้ด้วยเลยก้าวเนี่ยว่าจะตู้ด้วยก้าวเนี่ยเลยหรือสิกูสกันนี่เลยปุ๊บกูต้องยันเลยไหมสิลูกสิปูวิโรตัวท้อได้ทั้งละกูก็ต้องยันนี่ด้วยจังท้อได้หรือปูทั้งละไหมท้อได้ทั้งยันตัวก็ยันต้องยันไหมต้องยันมือเลยฮะปูปูวิโรเปลี่ยนทันละไหม ที่เบิกกันจะเช็คเขาเองหัวเบิกกันจะเช็คเขาไหมหัวเบิกกันจะเช็คเขาเองที่เบิกกันรีเช็คเขาไหมสูบีโร่ตัวเด็ดละมาไว้เพื่อเอ๊ะจะเบิกกันเล่าถ้าหูมันต้องเปลี่ยนไปเนี่ยนี่ไรลูกศิษย์ต้องเปลี่ยนหูไม่ยากที่จะเจาะหูจะเบิกกันจะเปลี่ยนไปเนี่ยยิ่งอีตัวละเว้ยที่เดียวสูบีโร่เนาะยิ่งอีตัวเลยเอร่าลูกเว้ยที่ขันมือสุดละเอ็มดามะยี่จีเร่ลูก เนื้อสับยาที่ลูกคนถ้าก็ถ้าบริณานับยี่ก็เป็นยาวลาบีลูกยี่มาที่เนื้อสับยาเนี่ยจงด้วยอะไรสุสวยขันยาบุรีเนี่ยปัตติปิโรมาตาเสียหายบ่เอร้องเนื้อสับยาเนี่ยแต่ดูฮะเลเซจอมลาบีเลเซนั่นนี่ยาวลูกอะกูลูสุสวยขันยาบีเนี่ยน่ามาเนื้อสับยา ตาวที่มีอยู่อันนี้มีอยู่เบิกจ้าตัวเราลุสโรเบิกขัดใจตุตุมาราคีระมีอยู่จ้าตัวเอริตุตุมาราคีระมีอยู่มาเบยยศสัพยาศิวามยาววากัดองค์เกิดอาชีพเด็กบ่ศิวามยาวตุตุมาราคีระเบิกขัดใจเบิกขัดใจสุระ ยศสัพยาอะไรเบิกใจช่วยเลยค่ะมาเอ็มแต่มาเยศสัพยาบอกมาตั้งยศเส้นจีมาเลยปูนาจีสันนิมมานั่นเองด้วยแกนักกุลาปิดานักกุลามาตาสุยศสัพยาบอกยินนานเนี่ยประมาณร้องเจียงยินไรท่านเนี่ยพาเบี้ยวร้องเสียง งาตาดูพี่ปีโร่เป็นตัวนี่ร้านเลยลูกตัวเสียมาลงว่าตาเว้เจ้าสาวนี่เนี่ยตาเดียวเนี่ยเปลี่ยนด้วยเลยลูกตัวอยู่สาบีโร่ยศสัพยาเหตุเชิดลงหัวพี่ปีโร่หัวจุ้ยที่ที่อ่ะตัวเย็นเนี่ยมาขันซาจ้ายศสัพยาก็เปลี่ยนลิมไม่จ้าเลยขมายันนี่ก็ตัวรอดตัวตั้งเดียบเชิดละอารมณ์ดีท่าระยศสัพยาก็ตาวที่มีอยู่ที่ ก็ตลาดใจกับพี่เลวมีอยู่ตัวดอร์นามินีเนี่ยเมโรมาญาโรกามุ่ยเรตตาสุระอารมณ์ดีท่าอากูดีนักกุลาปีตานักกุลามาตาสุระปูนาสันนิมมานะเชียวตัวตาวาลูกเจ้าเลยยศสัพยากันเลยเขาเดมหูบามามาเจ้าบุญยินนี่เลยอาจารย์เป็นลูกศิษย์เลยลูกเส้นทางอะไรเข้ามายศสัพยากันเอ๊ะจะเชิญงาเขาเดอะได้ว่ากูจีเมสุย งาตุรุเลเทมาชีวิตไงยาเลยเพราะว่าผมยาสวะตุรุเนตัดมีโตเกียเลยสุเรเจ้าเพราะว่างายาตัดโตเกียเลยสุเรเจ้าตุรุเนนิสัยเจ็บเพราะว่าบ้าทั้งเจ้าที่อ่ำสิเกะแต่เจ้าบุเพราะว่ากับปีเรอติกาตันยศเนี่ยงาบอกมาตัดมีลูกเขมินี่ใช่ไหมพี่เดชสุระเจ้าหนี้ติสิตัวจ้า เอรีนักกุลามาตานักกุลาปิดารู้สุระยศสัพยาเนี่ยลองยินนี่จ้าเลยปกุริเบพยายามยินนี่นี่ศาสนาเนี่ยมาหรอตัวนักอุ้งทุชนเนี่ยปกุริพิเคปาเบลูยินนี่ได้รู้สุอดีตวารุงาตัดมีโตเกล้าหัวจอมอยู่บีโรยินนี่จ้าแต่ชาปกุริฮามยศสัพยาเนี่ย คงสิงว่าจะเจนนี่นี่พิจารณาว่าน้ำหกุคงเอ็มดามาจีเรียสอบยานาบุมาเชิงกายเจ้าบุดีปงนั้นสันนิมมานาอ่ะลงกุยนี่นี่ยาสอบยาบุสกับเจ้าระกาเลตยินจะนี่พิจารณ์ตัวระลาระนีระไทยนาสาบิโรตุรุหัดยินจะนี่เสสัญญาแล้วส่งตุรุนักว่าพาดาเดียนเนี่ยปฏิบิโร
อนาคตเส้นที่เสียชีวิตตัวจ้าเลยเบิกการใดกูยศสัพยาจริงจริงจ้าเก็บบุหรี่ตัวที่เด็กจริงจ้าดังนั้นเบิกการใดกูเบิกการใดมาวาสุกจ้าอยู่ลาจิมเป็นเช่นเดียวกันที่เบิกการใดยินจ้าเก็บตรงนั้นหรอที่เบิกการใดมาไปดูนี่เดลี่ไปดูอุศุเดลี่หรือสิ่ง อุตินาเมนเนวัตุลาดัตตามีเบียรูกะมวยฟ้าลาเรโพธิเมนาสุราชิเอริบอริเมนาโกเบกัดใจตุตุมาลังคิรามิโยมามิโยซาอันนี้เนี่ยเปิดทางปีรอตัวเบกัดใจมาในทางไหนรับบอกเนาะเอรอดีเจเจียสวาบยาเบกัดใจจวาระหา อ่ะคุณลุงชีวามียาวจวารุงานเนี่ยจวาระเขาบอกไม่ยาวแต่ด้านนี้กูจีเมสโลชินเนาะตัวสาบิจังอันเนี่ยมาตัดทาระยศสาบิยาเบิกขัดใจจวาบีโร่เบิดตากละโตเรมาเทรนด์ตรงนี้ไทยเนี่ยเอริเทรนด์ตรงนี้ไทยเนี่ยเฉยมาเบิดตากละมีอยู่มามีอยู่สามสิบเดบริเมนาฮะ เอ็มดัมลับบาสันเจเร่คุกิลุสุนดีไซน์ทูชาร์เร่ดีไซน์เนี่ยดีไซน์ทูบีโร่ตูเนวอย่าสันน้ำจัตตาจิโกซาโลดก่อการนูดาสุเร่จัตตาจิโกซาโลดจาวเวนิตรันเทบีโร่กางเงินกูเปลี่ยนเต็นดีเร่ปงสันยูเอ็มดัมลับบาสันเจเร่จัตตาจิโกซาโลดจาวเวนิตรันเทบีโร่กางเงินกูเปลี่ยนเต็นดีเร่ปงสันยูเอ็มดัมลับบาสันเจเร่จัตตาจิโกซาโลดจาวเวนิตรันเทบีโร่กางเงินกูเปลี่ยนเต็นดีเร่ปงสันยูเอ็มดัมลับบาสันเจเร่จัตตาจิโกซาโลด ดีไซน์ทั่วไปหรอดีก่อการดูแลจัดตั้งจีกูสร้างลงเตะคุกเข่าสังหารเนี่ยเป็นเอนจิเนียร์เนาะดีไซน์ทั่วไปหรอสร้างไปเนี่ยปุ๊กกูน้องดีลูกหามยูรีสร้างมาสโลเนี่ยลงเนี่ยลงกูพับยึดเดือดเยสเซ่เนี่ยลงกูพับยึดเดือดดีลูเลสโซเร นอกจากเทมาที่ลูกพี่มีอยู่จ้ะรอไปยังเล่าเด็กบอกกูว่าคุณลูกแต่ช้าลูรีเอซันน้ำจัตตาดีมาสอยอ่างลูกสบิโรตั้งเมลูจันซีนี่เลยเฉยมาที่จัตตาจีกูตอนนี้บีมตาเป็นเนี่ยติดเสกจัตตาสอยเอ็ดเป็นมาเว่สอยลูกเด็กแล้วทำไมเสียอินเดียก็เทเรมา ไงอยู่ปงสามอยู่โนบิโรยันยาเสตตาบีกางเงาทวีเรศุเรกัตถาวานาสันเลสีเดบอกเนาะวันนี้เมนาการอ่ะยังลงอุปภูตบีโรนับที่ลูกจัตตามิวมาสอบในอ่างลูกเดลูกที่ลูกเรศูธาลาสีเดบอกแกรอโลกามาดูมีอะไรดูมาโคในอ่างลูกเดเป็นยังเช่นนี้กูตั้งใจเป็นเดสุราเลยสีเขกาดามิวริฮะสีไหนนะบอก สิ่งไหนนะเว้ยเออดูสันนั้นจะได้จีแล้วเราบอกว่าสรุปยี่ปีเลยค่ะมาเยสสัพยาเบิกขัดใจจวนแล้วดีเอ็นเด็บเมงละสันนั้นดอกเพื่อเมื่อลูกชนะเนี่ยตัวเนี่ยยันนิสงตั้งใจจะเต็มสิกาปุ๊บได้สุดเลยลุลิงพยายามเจ้าหนูสิลูกปีรอเป็นใครเนี่ยพอริเมนากะสิมยาเยชิโรสงจารุงุสิโคไลบาร์เลย เสียงพี่อาเย่จำมาเยี่ยวเลยเว้ยมีมียังไรบ้างเนี่ยอะคุณตัวเนี้ยบุษนันจันต์สาวโลกาสันนันจันต์ติจีปีนี้บ้างเป็นดูที่อุติยามาลูดาเรก้ามันเนี้ยบุษได้บ้างเอริสันนันจันต์จีบออกมาเมงลาพิเศษน้องมาเสียงพี่อาโมชีเดตังอารอรีเล็บเชิงหาจ้าเยาดอมุบาลุที่ลูลาบีรอชอบ ยศสัพยาเล็กขนาดเอ๋เล็กขนาดนั้นเนี่ยสวัสดิ์เราเย็นนั้นเนี่ยมุดเอาเลี้ยงเด็กขาลาบิยศสัพยาเนี่ยตั้งอะไรจ้าตัวสันนั้นจะได้เขี้ยวยาวเด็กขาเจอเราบริเวณนั้นก็เรียนเซมิโรทัชจูเลยตัววารีเล่าทารุณสันนั้นจะได้ลีกายังอันนี้สาบิโรอปองกูปิ๊บชูจีขึ้นทารปิ๊บชูจีขึ้นทาร
ขึ้นทาพี่တော့အခုခေတ်ကတော့ကောသောင်းနေကြီးခင်းကြိုးတာခုခေတ်ကလူတွေအနီကြိုက်တယ်ဝါရိမေနာဖြူကြိုက်တယ်နဲ့တူတယ်ပိတ်ဖြူခင်းထားတာသူကပိတ်ဖြူခင်းပြီးတော့ဂိတ်ဝါကနေမြတ်စွာဘုရားကိုကြိုးစိုးပြီးရှေ့ဆောင်ပင့်လာအဲ့ဒီပိတ်ဖြူခင်းထားတဲ့လေကားရင်ရောက်တဲ့အခါကျတော့သူကဖရာကိုလက်ဦးလေးချီပြီးရှောက်တယ်အရှင်ဖရာဒီဘောကနင်းပြီးကြွားတော့မူပါလို့ ရှောက်တော့မြတ်စွာဘုရားကမကြွားဘူးတဲ့မကြွားဘူးဒီတိုင်းပဲရက်နေတယ်ဒုတိယအကြိမ်ထပ်ရှောက်တယ်တတိယအကြိမ်ထပ်ရှောက်တယ်မြတ်စွာဘုရားကမကြွားဘူးမကြွားဘဲနဲ့တတိယအကြိမ်ကြွားတော်မူပါလို့ရှောက်တဲ့အခါကျတော့ရှင်အနန္ဒာကိုလှမ်းကြည့်တယ်ပေါ့နောက်တော့ကပါလာတဲ့ရှင်အနန္ဒာကိုလှမ်းကြည့်လိုက်တယ်ပေါ့ကြည့်လိုက်တော့ရှင်အနန္ဒာမထေရ်မြတ်က မြတ်စွာဘုရားကြည့်လိုက်တဲ့အကြည့်နဲ့ပဲသူကသိတယ်ဒီနေရာမှာဟိုလှည့်ကြည့်တယ်လို့ပြောလိုက်ရပေမဲ့လို့မြတ်စွာဘုရားဟာဘယ်တော့မှဒီဇက်ကိုလဲပြီးတော့နောက်လှည့်ကြည့်တာမျိုးမရှိဘူးတဲ့ကြည့်ပြီးဆိုရင်ခန္ဓာကိုယ်ကစောင်းပြီးတော့ကြည့်ရပါပြီလို့တော့ဆိုတော့မြတ်စွာဘုရားရဲ့အယိုးတွေဟာခွင်းဆက်တွေလို့ပြောတယ်ခွင်းဆက်တွေဆိုတော့စင်ကြည့်တယ်လို့ပဲခြင်းငိုင်နေတဲ့နောက်ကိုက
sura, sen, apa logi da, nau le jira. Sen ni a nau le jiji in te kulong le ya. Sen sura gong ye mura mola zaga do ni da li. Tu zaga nau le lu yara ma mura. O kala o sura gong ro zaga si ri. Tu ga ro le lu yame. Eri sen sura terawa ga ro zaga do ru ji. Nau le lu yamu. Nau jiji in tu kulong ni wa le ya.Yes, of Yaha Leve, Shianana, Noga Nidesway, Shianana, Chidesway, Kanago, Kasalong Lopi Mabe, Chido Yap. Oh, Edima, Shianana, Tugu, yes, of Yah, Chilaitan, a tea. Again, Bade, yes, of Yah, no dog, Toby, Piosem, low, Chilaitan, a tea. Tide, Kaja, yes, of Yah, Pasolo, Rales, or Tido.တကားတော့မင်းသားဒီပိတ်ဖြူတွေကိုယုတ်လိုက်ပါမြတ်စွာဘုရားဟာနောင်လူနောင်သားတွေအပေါ်မှာကရုဏာထားတယ်ဒီပိတ်ဖြူတွေကိုအကုန်လုံးယုတ်လိုက်ပါဖယ်လိုက်ပါမြတ်စွာဘုရားဟာဒီပိတ်ဖြူကိုနင်းမှာမဟုတ်ဘူးလို့အဲ့ဒါလို့မိတ်ရှိတဲ့အခါဘောဓိမင်းသားဟာဒီပိတ်ဖြူတွေကိုဖယ်ခမ်းလိုက်ရပိတ်ဖြူတွေဖယ်လိုက်ပါမြတ်စွာဘုရားနန်းတော်ဘောတက်ကြွားအဲ့တော့ဒီနေရာမှာစာပေမှာလည်းဒီလောက်ပဲပါတယ်ပေါ့ပါဠိတော်မှာဒီလောက်ပဲမြတ်စွာဘုရားကကျောင်းတော်ရောက်တဲ့အခါယဟန်တော်တွေကိုဆုံးမတယ်ဥပရိပညတ်တယ်စေလပဋိကလို့ခေါ်တယ်ဒီပိတ်ဖြူတွေလူတွေကမင်္ဂလာကိုယူခြင်းလို့ခင်းထားတာခင်းထားတာကအကြောင်းမဟုတ်ဘူးတခြားရည်ရွယ်ချက်တွေပါလာတတ်တာမို့မြတ်စွာဘုရားကနဗိခွေစေလပဋိကအကမိတ္တပါဟောဒီပိတ်ဖြူကိုမနှင်းရဘူးနှင်းရင်ဒုက္ခဝါတင်စိန်လို့ပိတ်ဖြူခင်းထားတာကိုနှင်းမသွားဘူးမြတ်စွာဘုရားသိက္ခာပုံပြင်။ဘာဖြစ်လို့ပညာရတယ်လဲလို့ဆိုလို့ရှိရင်လူတွေကမင်္ဂလာလိုချင်ုံမကဘူးသူတို့ရဲ့အတွင်းစိတ်ကရှိတယ်။ဘောဓိမင်းသားကဘာရည်ရွယ်ချက်နဲ့ခင်းတာတုံးလို့ဆိုတော့သူကသာသမီမထွန်းကားဘူးမထွန်းကားတော့မြတ်စွာဘုရားကိုတိုက်ရိုက်မမေးဘူးသူသာသမီထွန်းကားအောင်မလားရအောင်မလားဆိုတာကိုသူသိချင်းသိချင်းတဲ့အခါမှာတစ်ဖက်လက်နဲ့ပိတ်ဖြူခင်းတာအကယ်၍သူသာသမီရမယ်ဆိုရင်မြတ်စွာဘုရားဒီပိတ်ဖြူနင်းပြီးကြွားပါစေဆိုတဲ့ရည်ရွယ်ချက်ရှိပေါ့အဲ့ဒါကိုမသိလို့ဆိုပါစို့နောက်ပိုင်းမှာယဟန္တာပုဂ္ဂိုလ်တွေကမစင်စားမိလို့မသိဘဲနဲ့ကြွားသွားရင်ဘယ်လိုလူတွေမှာအကုသိုလ်တွေဖြစ်လာနိုင်တော့ဆိုရင်ဟာယဟန္တာလို့ပြောတယ်ငါဒီလိုနှလုံးသွင်းထားမှငါဒီလိုရည်ရွယ်ထားမှမသိလို့နင်းကြွသွားတယ်ဆိုပြီးတော့နောက်တစ်ချိန်ကျတော့ပြစ်တင်မှုတွေဆွဆွဲမှုတွေဖြစ်လာနိုင်တယ်ပေါ့ဒါကြောင့်မို့မြတ်စွာဘုရားကပိတ်ဖြူပေါ်မနှင်းတာသူ့မှာသာသမီရနိုင်တဲ့အရေးချင်းကလည်းမရှိဘူးတဲ့မြတ်စွာဘုရားကကြည့်လိုက်တယ်ဘာဖြစ်လို့မရှိတော့ဆိုတစ်ချိန်တုန်းကသူတို့ဇနီးမောင်နှံဟာတင်းမောပြက်ပြီးတော့ပင်လေကျွန်းကျွန်းကျွန်းတကျွန်းပေါ်မှာရောက်သွားကြအဲ့ဒီချိန်မှာတခြားစားစရာမရှိတော့အဲ့ဒီပင်လေကျွန်းမှာရှိကြတဲ့ငှက်တွေရဲ့ငှက်ဥတွေကိုသူတို့က
อเมรันยูยูบิรอซาจาเนาะอเมรันแห่อุริอยู่บิรอปยกซาจาเอ้อเราจะบ่รู้ตูรอตาตวีเมกระท้องกะดาเด้อกูขึ้นเลเวลตะเพียๆตาตวีนี่แน่ล่ะล่ะเลเวเจ้อุริซาดาเหมียหลุเหมียผิดเหมียผิดนี่มะล่ะบ่ติดอูเจ้ออุโตตัดตัดลุดเต็มบิรอลูริก็ซาเนจาดาเวอะမျိုးซုံပြောจาดาเวเจ้อุก็ตัดตัดลุดเต็มซอเรลูเลชีดาเวมะลุดพูซอเรลูเลชีดาเว ตะชั่วก็เลย4อู้หลุပြောတယ်4อู้ဆိုရင်ပေါက်ကြည့်လိုက်ရင်4ရှုပဲနဲ့ထွက်သွားအခုတော့အဲ့ဒါလို့4လည်းမတွေ့ဘူးเนาะအဲ့တော့ဒါကတရေတီတဲ့နေရာဖြစ်တယ်ပေါ့တရေတီတဲ့နေရာကျမရဲ့ဝန်းကကျွတ်လာကြတဲ့ဟာဒီထဲမှာတရေဆိုတာမမြင်ရသေးပါမယ်လို့ပါလာတယ်တဖြည်းဖြည်းမှဒီတရေလေးကကြီးလာတာလူများလို့ပဲပထမကလလံဟောတိပထမ ที่อัศแปลกคลีกัลลละเยจีนี้มาเอ้อล่ะกว่าตัดสิเนี่ยลูกขอเสปัญญาเสปัญญาရှင်นี่จ้ะတော့เสปัญญาရှင်นี่อโลจ้ะတော့ไอ้ฉิ่งมาอัตมวนเตวุโลပြောจ้ะเนี่ยสอพยาก็တော့ดิโลมะอูยะหันอ่อนี่มาปาราสิกะทิกขะโกปัญญัตถาราရှိတယ်ปฐมปาราสิกะเอ้ตัตติยะปาราสิกะอันนี้เนี่ยปัญญัตถาราရှိတယ်ป้อง အဲ့ဒီပညာထားတဲ့ထဲမှာသေစင်လိုတဲ့စေရနာနဲ့မနုဿဝိကဟဆိုတဲ့လူသားတယောက်ကိုမတတ်ရဘူးတတ်ပြီဆိုရင်ထိုယဟာယဟန်ဖြစ်ကိုစွန့်လို့ရမယ်ဆိုတဲ့ပါရာဇိကတတ္တိယပါရာဇိကတိတ်ခါကိုပညာထားတာရှိတယ်အဲ့ဒီပညာချက်မှာမနုဿဝိကဟဆိုတာဘယ်ချိန်ကစတတ်မှတ်တုံးဆိုလို့ရှင် ปฐมวิญญาณบัตตุภูตังဆိုတော့กัลละเยจีတဲ့မှာตรีสิ่งนี้สะผิดတဲ့เฉิงก็สะပြီးတော့ဒါหลูโลตတ်မှတ်တယ်ဟောဒါကြောင့်မို့ยะหันတော်တွေဟာအဲ့ဒီเฉิงကနေสะပြီးตัดခွင့်မရှိตัดမဲ့ဆိုရင်ปาราสิกะจำมาပဲကိုจาซีเป้တာကสะปาราสิกะတွေမှာตัดဝင်လူកောင်ကြီးပေါ်လာမှလူသားမှုမဟုတ်ဘူးအဲ့ဒီเฉิงကနေสะပြီးလူသားမှုလို့ตัดမှတ်တယ်အဲခုခေ တချို့ဆရာဝန်တွေပြောတာကြတော့ဘယ်လိုတုံးဆိုအဲ့ဒီအချိန်မှာအသက်မရှိသေးဘူးခုနကကြက်ဥ့အသက်မရှိသေးဘူးလို့ယူဆသလားတော့မသိဘူးအသက်ဆိုဒီမှာဇီဝိရုပ်ဇီဝိတာနဲ့နာမ်ဇီဝိတာကိုခေါ်တာပုတ်မသွားအောင်ထိန်းသိမ်းဆောက်ရှောက်တာအသက်ပဲစကားပြောတာလှုပ်တာရှားတာကကြမ္မာအသက်ရှိတယ်လို့ပြောရမှာမဟုတ်ဘူးဒီအရာဝတ္ထုတစ်ခုဟာ တက်ရှိခန္ဓာကိုယ်မှာရှိတဲ့ရုပ်တွေပုတ်တိုးမသွားတာနန္တရားတွေဆက်လက်ဖြစ်ပေါ်နေတာဒီပဲလေဇီဝိတရဲ့စောင့်ရှောက်မှုပဲအသက်ရှိတယ်လို့ပဲပြောရမှာပေါ့အဲ့တော့ဒီတတ်မှတ်ထားခြင်းမတူကြဘူးပေါ့နော်မတူကြသည့်အတွက်ကြောင့်ကျက်ဥတွေစားလို့ရှိရင်တော့သာသမီတိတ်ပြီးတော့ထွန်းကားကြမှာမဟုတ်ဘူးနောင်မောကကြလို့ရှိရင်တော့ဒီလိုလဲဆိုနိုင်တယ်ပေါ့အေးအခုဒီ ဘောရီမင်းသားတို့ဇနီးမောင်နှံဟာငှက်တိုက်တည်တဲ့ကငှက်ဦးကျုပ်ငှက်ဦးတွေကိုယူပြီးတော့အမြဲတမ်းပြုတ်ပြီးတော့စားခဲ့ကြတာအဲ့ဒါကြောင့်မလို့သူတို့သာသမီရနိုင်တယ်နေသားမရှိဘူးတဲ့မရှိသည့်အတွက်ကြောင့်မြတ်စွာဘုရားကသူတို့ရည်ပဲပြီးတော့ခင်းထားတဲ့ပိတ်ဖြူတက်ပြီးတော့မနှင်းဘူးပိတ်ဖြူကိုမကြောက်ဘူးဒီလိုဆိုလိုတာသို့တော့ဘောရီရာဇကုမာရတုတ်ထဲမှာတော့ဒီအချက်ဒီမပါဘူး မြတ်စွာဘုရားကပိတ်ဖြူမနှင်းဘူးရှန္ဒနာကပိတ်ဖြူဖယ်လိုက်ပါမြတ်စွာဘုရားဟာနောင်လူနောင်သားတွေပေါ်မှာကရုဏာထားပါတယ်ဒီလောက်လေးပဲပါတယ်เนาะအဲ့တော့မြတ်စွာဘုရားကောကနုရပြတ်တ်ပေါ်ရောက်တဲ့အခါမှာဝရိမင်းသားကဆုံးမတန်ဃာရီဆုံးမကပ်ပြီးဖယားဆုံးမဖုံးပေးပြီးတဲ့အခါမှာဝရိမင်းသားကနေပြီးတော့ ဒီမြတ်စွာဘုရားနဲ့ဆွေးနွေးလျှောက်ထားတဲ့စကားတွေရှိတယ်ပေါ့နော်ဆွေးနွေးလျှောက်ထားတဲ့စကားတွေရှိတယ်အဲဒီစကားတွေတော့နည်းနည်းလေးကြဲကြဲဝန်းဝန်းဖြစ်နေသည်အတွက်ကြောင့်နောက်အပိုင်း30တုံးကျမ်းမှာဆက်ပြီးတော့ဟောမှာပေါ့နော်အေးဒါကြောင့်မို့တရားချက်ခင်သူတော်စင်ပြိဋ္ဌာန်ပေါင်းတို့ဘုရားမြတ်စွာဟာလောကသားတွေအတွက်ကြိုးပမ်းအားထုတ်တော်မူခဲ့တာ ဘယ်လိုပဲကောင်းကျိုးချမ်းသာတွေဆောင်ရွက်ဆောင်ရွက်လောကသားတွေရဲ့တဘာဝအရမြတ်စွာဘုရားအပေါ်မှာတုံ့ပြန်မှုတွေဟာအမျိုးမျိုးရှိကြတယ်
ကောင်းတဲ့နည်းနဲ့တုံ့ပြန်တာရှိသလိုမကောင်းတဲ့နည်းနဲ့လည်းတုံ့ပြန်ရတယ်ဘယ်လိုပဲတုံ့ပြန်တုံ့ပြန်မြတ်စွာဘုရားရဲ့မေတ္တာတို့ကရုဏာတို့ဆိုတာဟာရင်းရိုင်းလှူရှားသွားခြင်းမရှိဘဲနဲ့တိမတ်ခဲ့တဲ့ဥပေက္ခတရားရဲ့ထိမ့်သိမ်းမှုအနေနဲ့မြတ်စွာဘုရားလောကသားတွေအတွက်တက်တော်ရှစ်ဆယ်ထိအောင်ကြိုးပမ်းဆောင်ရွက်တော်မူခဲ့တယ်ဒါကြောင့်မို့ဘုရားမြတ်စွာရဲ့ဘဝအထ
ยาเยคงยิวอายุยืนบีโหรันโนตรีบาวนาเดียพิบวาองโจราอาทุนัยยะภาษีกงตรีมิตรปุยตัดดวามยาสวาอิยังกวาชันดาจาภาษี ตัดดวามยาสวาอิยังกวาชันดาจาภาษีมิตรายิจันตุงาภชังยินจันจาภาษีมิตรายิจันตุงาภชังยินจันจาภาษี เทศิจัมมาเทศิจัมมาสิกขันธาสิกขันธาโลยสันดะเจวาสิโลยสันดะเจวาสิเทศิจัมมาเทศิจัมมาสิกขันธาสิกขันธาโลยสันดะเจวาสิโลยสันดะเจวาสิผลันตะทุกขะปิงสะมิตรบุญนิทุติงเกมะ มโนตรัติตวีตัมปวายันตุทุกขังนกามิตรบุญนิทุติงเกมะสุปังปุอะมิตรดะหูยองอยู่ปาวินเวลามินิยองญิเสยุงปองสงยะเจญญ์ตวีตันจิเมอุตตุลงสงญาสวาตัตวะโดยมโนตรัติมิเมผุสินอิจิลินติยีสินปิตินสิงหลงติหูโดยอัยญิอตรเณ ทุกขเวทนาสันทาวระอิญญจินตาตายาปวนลันฉันนาทุกขะดิหุโตกุโมตระจาบันโนติพลันตะวันตะชินยุวมงลุลิยะจินุเวจุงผู้ปัญญะคงติภิเวทุกขะนะคะลีอ้อมลีเถยอเสตินเปญปิติริหุโตยะนันโนติปวายันตุกังสวะเมตุยจัยไลยุนิจะวาสิกงตะติ